ຖອດເຊັກລຽບຮ້ອຍແລ້ວ ຖືວ່າຫຼອດມັນມີບັນຫາແຖວໜຶ່ງພີ່ນ້ອງ ນີ້ຫຼອດຂາດຫຼອດໜຶ່ງ ຕິດຂາດ ຕິດຂາດ ບາງຄັ້ງກໍໄດ້ ບາງຄັ້ງກໍບໍ່ໄດ້ເນາະ ກໍເລີຍຕັດສິນໃຈຊິປ່ຽນອອກໝົດເລີຍ ເພາະວ່າເບິ່ງລັກສະນະຄືມັນຮ້ອນແຮງ ເປັນສີແດງໆ ສີນ້ຳຕານ ຮ້ອນ ສອງແຖວນີ້ຍັງໄດ້ຢູ່ ແຕ່ວ່າຊິຖອດອອກ ປ່ຽນເອົາເປັນຫຼອດ DIY ໃສ່ເອົາເນາະພີ່ນ້ອງ. ໂອເຄ ດຽວຮັບຊົມນຳກັນ. ໂອເຄ ຕໍ່ລຽບຮ້ອຍແລ້ວ ດຽວມາລອງເປີດເທສເບິ່ງ ຈະເປັນແນວໃດ. ອຶບ ເປີດແລ້ວ. ໄດ້ແລ້ວບາດນີ້. ໂອ້ ໂອເຄ ໂອເຄ ນີ້ ໄດ້ແລ້ວບາດນີ້ ປະກອບ. ໂອເຄ ປະກອບ ດຽວປິດເປີດໃໝ່. ໂອເຄ ໄດ້ເລື່ອງ. ໂອເຄເພື່ອນໆ ຕົວນີ້ສາຍແພມີບັນຫາ ສາຍຂອງເດີມມັນຈະເປັນບາງ ເປັນຂ້ຽວ ມີບັນຫາ ກໍເລີຍເອົາຂອງລຸ້ນ LG 49 ນິ້ວມາໃສ່ແທນ. ມັນຈະເປັນຊັອກເກັດແບບນີ້ນະ. ເຫັນແບບນີ້ ຂອງເດີມເປັນແບບນີ້ ຈະມີຂ້ຽວລັອກ ມາໃສ່ ເອົາຕົວນີ້ໃສ່ແທນກໍໄດ້ນະ. ຖືວ່າເຂົ້າລັອກພໍດີ. ໂອເຄ ດຽວລອງເປີດສະວິດໄຟດູ. ເປີດແລ້ວ ດຽວ ນີ້ໄງເພື່ອນໆ ນີ້ ຖືວ່າໂອເຄເລີຍ ໄມ່ມີບັນຫາເລີຍ. ໂອເຄ ຖືວ່າໃຊ້ງານໄດ້. ດຽວປິດຝາຫຼັງກໍປະກອບເສັດ. ໂອເຄ ຢ້ຽມເລີຍເພື່ອນ ຜ່ານ. ໂອເຄ ປະກອບເສັດແລ້ວ ດຽວມາສຽບປັກລອງກັນ. ເປີດ ນີ້ໄງເພື່ອນ ມຸມຈໍ ຖືວ່າໃຊ້ງານໄດ້. ໂອເຄເລີຍຄັບເພື່ອນໆ.